መርሐባ ብኩም ሐይሳም መተቅብለትና ምን ተለቪዝዮን ኤርትርያ ሰላመቼ ዲብ ቀድም እግል እለ ሰዓት ለዱሪ ለሀለ አኽባር ቀድምኩም። ሰልፍ አርእስ አኽባር። አስክ እለ ስጁል ለሀላ ቅያስ ዝላም ምን ቅያስ ወለዐል ክምሰልቱ ውዛረት ሐርስ ሐበረት። መሕበር አወላይት ደውረት ክድመት ወጠን እግል ደረሰ ናይ ዎሮት ወርሕ ድራሰት ነዘመ። ዲብ ሽቁል ደሪስ ወአድረሶት መሻክል ከልቅ ለሀላ ቀድያት እግል ባልሖት ልትሸቀ ሀላ። እት ፍንጌ ክልኦት መትቃወመት ቅዋት ሊብያ ነዓር ሐዲስ ክምሰል ቀንጸ ተሐበረ። ዲብ ሱርያ ድድ ዐሳክር አሜሪካ ለገብአ ህጁማት ልትደቀብ። ዲብ ካሊፎርንያ እነት ድባዕ ዲብ አዳም ወሙምተለካት ከሳር ለአጀሬ። ዲብ ተፋሲል ለአኽባር እግል ንትዐዴ፣ ውዛረት ሐርስ አስክ እለ ስጁል ለሀለ ቅያስ ዝላም ምን ቅያስ ወለዐል ክምሰልቱ ሐበረት። ተፋሲሉ ምን መንሱር ዑስማን። ውዛረት ሐርስ፣ ምንላ ዘላይም ከረም ለረክብ ክፋል ዐድና ለዳለያ ንቀጥ መቀየሲ ዝላም ለጀምዐቱ፣ እብ አሳስ ለትረከበት ሐብሬ፣ እስክ እለ ለ95 ምእታይት ምነን ምን ቅያስ ወለዐል ዝላም ክም ሰጀለ ዲበን ሐበረት። ዲብለ ውዛረት መስኡል ውሕደት ሜትሮሎጂ ሐርስ አሰይድ ተኸስተ ወልደገብርኤል እት ለሀበዩ ናይ ወቅታይ ተውድሕ፣ ለእት ወርሕ ማዮ ምን ናይ አቅሊም ከደማት ሓለት ጀው ለፈግረት ሐብሬ፣ ምን ጁን እስክ ሰብተምበር ናይ ሰነት 2022፣ እት አቅሊም ቅብለት ወምፍጋር ጸሓይ ክፋል ቃረት አፍሪቅያ፣ ምን ቅያስ ወለዐል ለበዝሐ ዲበ ዝላም ለጌምም ክም ዐለ ሐቆለ ሸርሐ፣ ምስላ እብ ዛህረት ለትረአ ለናስብ እንደ ገብአ ክም ረከበ ሸርሐ። አሰይድ ተኸስተ እንደ አትላ፣ ምን ክፍለት ወርሕ ጁን አስክ ደንጎበ ናይ ወርሕ ኦጎስት እት ለዐለ ወቅት፣ እብ ደረጀት ወጠን ዳሴ፣ ዐዲ ኳላ፣ ደራቡሽ፣ ደቂ ዐንዱ ወጽሮና፣ ምን 738.4 አስክ 68032.4 ሚሊ ሜተር ለቅያሰ ዝላም እንደ ረክበያ፣ ለዲብ ኤረትርያ ለትወቀለ ቅያስ ዝላም ለአትሰጀለያ ገብአት ህለያ፣ እብ ጀህት ብዕደት ግርማይካ፣ ታማራት፣ አፍዐበት፣ ግንዳዕ ወገርገር ህዬ ለደሀረ ለአትሰጀለያ ንቀጥ ክም ዐለያ እብ ተፍሲር ወደሐ። እብ ክሱስ ሓድረት ሓለት ዝላም እት ለሀበየ ሐብሬ ህዬ አሰይድ ተኸስተ፣ አስክ ደንጎበ ወርሕ ሰብተምበር ዲብ ምውዳቅ ጸሓይ ወግብለት ምውዳቅ ጸሓይ ኤረትርያ ምን ቅያስ ወለዐል፣ ዲብ ምግባይ ከበሰ ህዬ ጠቢዒ ለቅያሰ ዝላም እግል ተህሌ መስኢት ክም ህላ ሐበረ። ውዛረት ሐርስ እብ ተውሳክ፣ ኩሎም ሐረስቶት አስክ ተማመት ሒን ከረም ምን ብቆት ወሓይዝ ወዛህረት ባልዒን መዳፍዐት ትሩድ እግል ሊደው ተሐሰበት። መሕበር መትሳዳይ አወላይት ደውረት ክድመት ወጠን ምስል ፈርዕ ውዛረት ተዕሊም እቅሊም ምግብ እብ ምትዓዋን 180 አንሳት ለልትረከበ ዲቡ 405 ደረሰ እብ እብትዳእየት ናይ ዎሮት ወርሕ ናይ ከረም ተዕሊም ነዘመ። እት ዮም 3 ሰብተምበር ለገብአት ዓደት ካቲማ ረኢስ ለመሕበር አሰይድ ጀማል ሳልሕ ሀደፍ ለሰዳይት ተዕሊም ሐቆለ ሸርሐ ዲብለ መጽእ እብ ለፈይሐ እግል ለአተላልዉ ክምሰልቶም አከደ። መስኡል ፈርዕ ውዛረት ተዕሊም እቅሊም ምግብ መምህር በላይ ሀብተጋብር እብ ጀህቱ፣ ለእግዳ ዲብ መጃላት እንግሊዝ ወሕሳብ ለረከዘ ድሩስ ምን ሰማን መድረሰት ቅብለት ምፍጋር ጸሓይ ወስስ መድረሰት ቅብለት ምውዳቅ ጸሓይ ለትሌለው ደረሰ ክምሰል ተሀይበ ሐቆለ ሸርሐ፣ መሕበር መትሰዳዳይ አወላይት ደውረት ክድመት ወጠን እግለ ነስአወ መባደረት ሐመዳ። ወዚረት ስያሐት አሰይደ አስካሉ መንቀርዮስ፣ መሕበር መትሳዳይ አወላይት ደውረት ክድመት ወጠን እት መደት ዐጫር እሊ ለመስል ወራት ሰበት ነዘመ፣ ምስዳር ሰኒ ክምሰልቱ ሐቆለ ሐበረት፣ ዲብ ኩሉ ወራታት ሰዳይት መአሰሳት ሕኩመት እግል ኢትትፈንተዩ ትፋኔት። መክተብ ተዕሊም ምዴርየት ሐጋት ዲብ ሽቅል ደሪስ ወአድረሶት መሻክል ከልቅ ለህላ ቀድያት እግል ባልሖት እግል ልትሸቀ ዲቡ ክምሰልቱ ዲብ ዮም 30 ኦገስት እተ ለወደዮ ህድግ ሸርሐ። ዲብላ ጌማም ናይ ሰነት ድራሰት 2021/22 ለገብአ ዲቡ በርናምጅ ናይ ሰነት ድራሰት 22/23 ለአቀርብ ዲቡ በርናምጅ አትሳናይ ለለሐዘ አብያት መድረሰት ወለበላ ክትበት ኢመትከምካም ደገጊት ናይ መዳርስ ዘራይብ ይሀለዮት፣ ክምሰልሁመ ጭብ አፍሱል መዳርስ ገሌ ምነ ሐል ለለአትሐዝዩ ክምሰልቱ ናይ ዶሉ መስኡል መክተብ ሙዴርየት ለሙዴርየት መምህር እድሪስ ዐብዱ ሸርሐ። ዲብለ መስኡሊን ፈርዕ ተዕሊም እቅሊም ዐንሰበ፣ ሙደራእ ልጃን ዋልዴን፣ ሱፐርቫይዘራት፣ እዳርይን ድዋራት ወብዕዳም ናይ ሽቅል ሙሽተርከት ለረከበው ዲቡ ጌማም ለዐለ ጀዋእዝ ወድዑፋት እብ መጆብ እግል ልትበጸሕ ለወጅቡ አህዳፍ ለከስስ ተውዴሕ ቀርበ። እብ አሳስ ለሐብሬ ምን ረውደት አስክ ካልኣይት ደረጀት 37 መዳርስ ክምሰል ሀላ፣ ሰነት 2022 መዳርስ እብትዳእየት ባዶብ ወዐድ አረይ ዲብ ምግባይት ደረጀት ክምሰል ተዐደያ፣ ክምሰልሁመ ዐደድ ሐሊፍ እብ ምግባይ ጌማም 81 ምእታይት ክምሰል ዐለ፣ በርናምጅ አብድዮት ቅዌት ሄኒ ለአትናይት ፍገሪት አቡ ለሄርር ክምሰል ሀለ እሙር ሀላ። መሻረከት ሐቆ ለወደው ህድግ ዲብ ሸቁል ደሪስ ወአድረሶት እግል ልስደ ለቀድር ለቤለው አራእ ቀደመው። መስኡል ፈርዕ ውዛረት ተዕሊም እቅሊም ዐንሰበ መምህር ክፍላይ ዐንደሚካኤል እተ አስመዐ ናይ መከለሲ ከሊመት፣ ደረጀት ወበቃዐት ተዕሊም እግል ልትአከድ፣ ዕላቀት ዋልዴን ወደረሰ እግል ትተረድ፣ ዲብ አካን ሽቁል ሄኒ እዳርይን ንዛም ወመራቀበት እግል ለሀሌ ሐቆ ለአትፋቅደ፣ ምግባይት ደረጀት መድረሰት ከርመት ዲብ ካልኣይት ደረጀት እግል ትትዐደ በርናምጅ ክምሰል ሀለ ሐቆ ለሐበረ፣ ምስል መትአንባት ሐዳስ ሰነት ድራሰት ዋልዴን እግል አጀኒቶም ልሳዕ ዲብ እንቱ እግል ለአዳልዎም ወለአትናዩቶም ተሐሰበ። ዲብ ሙዴርየት አቁርደት እብ ወጠንያይ መሕበር ጸማይም ፈርዕ አቅሊም ጋሽ በርካ ወመክተብ ተዕሊም ዲብ ሙዴርየት አቁርደት ለትነዘመ ናይ ዎሮት ሳምን ተእሂል ወበቃዐት ህግያ እግል ሙደርሲን ተሀየባ። እት ዮም 23 ኦገስት እተ ለገብአት ናይ መከለስ ዓደት ሙደርሲን እግላ ናይ እብትዳእየት ድራሰቶም ዲበ መድረሰት ጸማይም እንደ ታብዐው ለመጽአው ደረሰ እግል ልስደው ለለአቀድሮም አምር አሳስ ክምሰል ነስኦ እግል ውድየት፣ ክምሰልሁመ ጸማይም ሙደርሲን አክል ሕድ ክመ መሻክል ናይ ስምዐት ለአለቦም ስነኖም ንዙም ተዕሊሞም እግል ልታብዖ እግል አትናያት ክምሰልቱ አሚን ዓም መሕበር ወጠን ጸማይም አሰይድ ወልደሚካኤል ስእለ ሐበረ። መስኡል መክተብ ተዕሊም ዲብለ ሙዴርየት መምህር ገብረሚካኤል አልአዛር ሄኒ፣ አህምየት ለተእሂል ሐቆ ለሸርሐ፣ እብ ለፌሐ እትጃሁ እግል ለአተላለ አትፋቀደ። ጸማይም ዲብ ለትፈናተ መአሰሳት ለሻርኮ ዲቡ ወዋጅብ ከደማት ለረክቦ እቡ መጃል እግል ልትከለቅ፣ እግል ሕዱድ ክፋል ሌጠ ለልተረክ ክምሰል ኢኮን ለሐበረ ሙዲር ሙዴርየት አቁርደት አሰይድ ይስሐቅ ጥዑም እብ ጀሀቱ፣ ዲብ ብዕድ መጃላት ለሸቁመ እሊ ለመስል ተእሂል እግል ልትነዘም ትፋና። ቀደም እላመ እት እቅሊም ምግብ ዲብ ለትፈናተ መአሰሳት ለሸቁ 31 ሸባባት ናይ ስስ ወርሕ ህግያ ለአከስስ ህዩብ ክምሰል ዐለ ልትዘከር። ሐይሰ መተቅብለትና ዲብ አክባር ካርጅ እግል ንትዓዴ። እት ፍንገ መትቃወመት ጀሃት፣ እት ዮም 3 ወ4 ሰብተምበር እት ፍንገ ክልኦት መትቃወመት ቅዋት ሊብያ ነዓር ሐዲስ ክምሰል ቀንጸ ምን ለባካት ለትረከበ ከበር ለአፍህም። እበ እት እንክር ምውዳቅ ጸሓይ መዲነት ትሪፖሊ ለቀንጸ ነዓር ዲብ አርወሐት አዳም ለጀረ ከሳር ምንመ ኢሀለ፣ ክቡድ ደማር ናይ ሙምተለካት ክምሰል አትለ ወሓለት አምን ዝያድ ክምሰል ትኬለመት ናይ ቅሩብ መተቅብለት ሐበረው። እት ዮም 27 ኦገስት ዲብለ መዲነት ለጀረ እለ መስል ነዓር ሐድ 32 ነፈር ክምሰል ትቀተለው፣ ዝያድ 160 ብዕዳም ክምሰል ጃርሐው ተቃሪር ለአፍህሞ። ቅዋት መትቃወመት ሊብያ ዲብ ድዋራት መዲነት ጠራብሉስ መትነዛም ዐስከርየት ወዱ ሰበት ህለው፣ እሊ ነዓር ሐዲስ ዲብ መደት ሐጫር እግል ልህዳእ ክምሰል ቀድር ልትጌመም ህላ። እብለ የነ ሃድእ መስል ለጸንሐ መስኩበት አምን ወዐስከርየት ሊብያ ዝያድ እግል ኢልትኬለም ናይ ቅሩብ መተቅብለት ፈርሀቶም ሸርሐው። ዲብ ሱርያ ፊራሮ ድድ ዐሳክር አሜሪካ ለገብእ ህጁማት ዲብ ልትደቀብ መጽእ ክምሰል ሀለ ትሸርሐ። እለ ተሐበረ ማለ 3 ሰብተምበር ዲብ እንክር ቅብለት ምፍጋር ጸሓይ ሱርያ ለሀላ መዐስከር ጄሽ አሜሪካ ህጁማት ሳሩክ ብዙሕ ክምሰል ገብአቱ ሐቆለ ተሐበራቱ። ናይላ ዲብ መንጠቀት ዲር ዙር ለገብአ ህጁም መስኡልየት ለረፍዐት ጀሀት ምንመ ኢሀሌት፣ አተላላይ ድድ መትአታታይ ዐስከርየት አሜሪካ ለገብእ ለጸንሐ እሊ ለመስል ሓላት እግል ልግበእ ክምሰል ቀድር ልትጌመም። እት ዮም 25 ኦገስት እት ቅብለታይ እንክር ናይ ሱርያ እተ ለሀላ መዐስከር ጄሽ አሜሪካ እበ ለገብአ ህጁም ሳሩክ ሰለስ ዐሳክር አሜሪካ ክምሰል ትቀተለው ልትአመር። ዲብ ወላየት ካሊፎርንያ አሜሪካ ዛህረት ለህሌት ብቆት ነድ ድባዕ ናይ አዳም ወሙምተለካት ወናይ ድዋር ከሳር ተአጀረ ክምሰል ህሌት ወሳይል እዕላም ሐበረያ። እበ ብቆት አስክ እላ ብዝሓም ሸቃለ አቅስኖት እሳት ክምሰል ጃርሐው ለሐበረው ሰብ መዝ ካሊፎርንያ፣ መአት አብያት ክምሰል ነዳ ወብዝሕ ስካን ሄኒ ምን መሳክቦም ክምሰል ትሻዕተረው ተአመረ። ለነድ 56 ኪሎ ሜትር እት ሐቲ ሳዐት ለልትፌተት ወላብል እቡ እንደ ተላ፣ ዲብ ፋይሕ ድዋራት ልልዐ ሰበት ሀላ ለከሳር እግል ሊዚድ ክምሰል ቀድር ልትጌመም። ዲብ አሜሪካ እትለ ሰነት ጎነ ሌጠ ዝያድ 37,000 ብቆት ነድ ድባዕ ክምሰል ጀሬት ለሸርሐው ተቃሪር፣ ለብዝሓት ምኑ ዲበ ወላየት ካሊፎርንያ ክምሰል ጅሬት ልትአመር። ሰበብ ናይ እለ ክል ሰነት ዲብ ትደቀብ ትመጽእ ህሌት ብቆት ነድ ወወሰኮት ሐፋነት እዲና ክምሰልቱ ሰብ መቅደረት ሜቴዎሮሎጂ ለሐብሮ። ከሒሳም መተቅብለትና እግል ሰዓት ላለዳላ አኽባር ቀበት ዐድ ካርጅ ዲብላ ታማም ሀላ። መታብዐትኩም ዲብ ሐምድ አኽባር አርእስ አኽባር እንዴ ደገምኮ እግል እሳረሕ ምንኩም። አስክ እለ ስጁል ለሀላ ቅያስ ዝላም ምን ቅያስ ወለዐል ክምሰልቱ ውዛረት ሐርስ ሐበረት። መሕበር አወላይት ደውረት ክድመት ወጠን እግል ደረሰ ናይ ዎሮት ወርሕ ድራሰት ነዘመ። ዲብ ሽቅል ደሪስ ወአድረሶት መሻክል ከልቅ ለሀላ ቀድያት እግል ባልሖት ልትሸቄ። እት ፍንጌ ክልኦት መትቃወመት ቅዋት ሊብያ ነዓር ሐዲስ ክምሰል ቀንጸ ተሐበረ። ዲብ ሱርያ ድድ ዐሳክር አሜሪካ ለገብእ ህጁማት ልትደቀብ። ዲብ ካሊፎርንያ ነድ ድባዕ ዲብ አዳም ወሙምተለካት ኸሳር ለጀሬ። ደሐን መዩ።